ܚܬܘ̈ܬܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܩܕܝܫܬܐ ܕܡܕܢܚܐ، ܡܢ ܓܘ ܕܐܗܐ ܒܝܬܐ ܕܡܪܝܐ، ܓܘ ܕܐܗܐ ܡܪܥܝܬܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ ܓܘ ܒܝܣܒܕܢ، ܓܘ ܐܬܪܐ ܒܪܝܟܐ ܕܓܪܡܢ. ܐܕܝܘܡ ܩܕܡܝܬ ܡܫܟܘܪܐ ܝܘܚ ܠܐܠܗܐ ܒܒܢ ܘܠܒܪܘܢܗ ܝܚܝܕܝܐ ܡܪܢ ܘܐܠܗܢ ܝܫܘܥ ܡܫܝܚܐ ܘܠܪܘܚܐ ܩܕܝܫܐ ܕܝܠܗ ܓܘܢ ܘܥܡܢ ܘܒܝܢܬܢ، ܟܐ ܓܡܥ ܠܢ ܟܠܢ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ ܘܡܘܣܩ ܠܢ ܫܘܒܚ̈ܐ ܠܫܡܐ ܕܐܠܗܢ ܣܓܝܕܐ ܒܘܬ ܕܐܗܐ ܕܒܚܐ ܥܠܝܐ ܕܝܗܒ ܠܗ ܩܐ ܕܝܢ، ܕܝܠܗ ܦܓܪܐ ܘܕܡܐ ܩܕܝܫܐ، ܕܝܠܗ ܫܘܒܩܢܐ ܕܓܢܗ̈ܐ ܘܚܛܝܬ̈ܐ ܩܐ ܟܠ ܚܕ ܡܢܢ ܕܩܪܒܢ ܒܗܝܡܢܘܬܐ ܘܒܫܪܪܐ ܫܩܠ ܠܗܘܢ. ܐܕܝܘܡ ܓܘ ܕܐܗܐ ܪܙܐ ܨܘܠܐ ܠܢ ܒܘܬ ܕܐܢܝ، ܪܙܐ ܨܘܠܐ ܠܢ ܒܘܬ ܕܐܢܝ ܟܡܐ ܡܢܢ ܒܐܗܐ ܕܘܢܝܐ ܚܫܒܚ ܕܚܝܚ 100 ܫܢ̈ܐ. ܗܝܟ ܥܕܢܐ ܠܐ ܬܚܡܢܚ ܐܝܡܢ ܒܬ ܡܝܬܚ. ܟܐ ܬܚܡܢܚ ܦܠܚܚ، ܟܐ ܬܚܡܢܚ ܓܪܘܣܚ، ܗܘܐ ܠܢ ܒܝܬܐ، ܒܬ ܚܙܝܬܘܢ ܓܘܪܐ ܒܟܬܐ ܒܐܡܪܐ ܝܠܗ ܠܥܘܕܪܐ، ܒܟܬܐ ܒܐܡܪܐ ܝܠܗ ܩܐ ܓܘܪܐ، ܩܡܘ ܦܠܢ ܙܒܢ ܒܝܬܐ ܩܐ ܕܝܝ ܠܐ ܝܘܬ ܒܙܒܢܐ ܒܝܬܐ؟ ܩܡܘ ܦܠܢ ܩܡ ܙܒܢ ܠܗ ܓܘܪܐ ܛܡܐ ܪܒܐ ܫܦܝܪܬܐ ܩܐ ܕܝܝ، ܫܦܝܩܐ ܝܘܬ ܚܕ ܛܡܐ ܒܬ ܐܬܝܐ؟ ܘܩܡܘ ܦܠܢ ܩܡ ܗܘܝ ܠܗ ܬܠܦܙܝܘܢ̈ܐ ܘܒܝܕܝܘܝ̈ܐ ܘsatellites ܘثلاجات ܘܡܓܕܠܝܢܝܬ̈ܐ ܘܩܐ ܕܝܝ ܠܐ ܝܘܬ ܒܙܒܢܐ؟ ܐܝܢܐ ܐܡܪܐ ܝܠܗ ܒܟܬܐ ܩܐ ܓܘܪܐ، ܬܐ ܓܘܪܐ، ܐܬܘܚ ܐܢܐ ܘܐܢܬ ܘܒܢܘܢ̈ܐ، ܩܪܚ ܡܢ ܟܬܒܐ ܩܕܝܫܐ ܘܝܠܦܚ ܘܡܠܦܚ ܩܐ ܒܢܘܢ̈ܐ ܕܚܝܝ ܓܘ ܕܐܗܐ ܥܠܡܐ ܐܝܢܐ ܙܒܢܢܝ̈ܐ، ܐܝܢܐ time limited ܝܢܐ. ܚܕ ܥܕܢܐ ܟܪܝܬܐ ܝܠܗ ܫܒܩܚ ܒܬ ܐܙܠܚ. ܩܐ ܒܘܬ ܕܐܗܐ ܐܢܫܐ، ܐܝܓܗ ܕܒܐܡܪܐ ܝܠܗ ܓܢܘܟ ܐܨܝܠܬܐ، ܝܥܢܝ ܪܘܚܘܟ، ܠܐ ܗܘܝ ܠܗ ܛܥܘܢܝܬ̈ܐ ܘܠܐ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. ܪܘܚܐ ܕܝܢ، ܝܢ ܓܢܐ ܕܝܢ، ܝܢ نفس، ܝܢ soul ܕܝܢ، ܐܝܬ ܠܗ ܚܕ، ܐܝܟ ܕܐܡܪܚ ܠܗ، ܚܕ ܡܢܕܝ ܪܒܐ ܛܝܡܢܐ. ܘܗܕܟ ܝܠܗ ܛܝܡܢܐ ܩܕ ܪܒܐ ܐܢܫ̈ܐ ܓܘ ܕܐܗܐ ܥܠܡܐ ܟܐ ܬܪܩܝ ܠܗ ܓܢܝܗܝ ܩܕ ܡܛܝ ܠmaterial، ܩܕ ܡܛܝ ܠܡܢܕܝܢ̈ܐ ܓܘ ܕܐܗܐ ܥܠܡܐ. ܠܐ ܬܚܡܢܢ ܪܘܚܐ ܕܝܝ ܐܝܟܐ ܒܬ ܐܙܠܐ، ܗܘ ܡܢܕܝ ܐܢܢܩܝܐ ܡܘܕܝ ܩܢܢ، ܟܡܐ ܙܘܙ̈ܐ ܗܘܝ. ܘܡܫܝܚܐ ܡܢ ܕܐܗܐ ܐܕܝܘܡ، ܒܕܐܗܐ مثل ܩܡ ܥܒܕ ܠܢ ܕܗܘܚ حذرين، ܗܘܚ ܗܫܝܪ. ܟܡܐ ܩܢܐ ܠܗ ܗܘ ܐܢܫܐ، ܐܝܢܐ ܐܬܐ ܠܗ ܡܠܐܟܐ ܗܘ ܝܘܡܐ ܒܩܠܠܗ ܟܠܐ ܠܗ، ܐܡܝܪܗ ܐܕܝܘܡ ܒܬ ܡܝܬܬ، ܪܘܚܘܟ ܒܬ ܦܝܫܐ ܫܩܝܠܬܐ، ܐܢܝ ܕܓܡܥ ܠܘܟ ܩܐ ܡܢܝ ܒܬ ܗܘܝ؟ ܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ، ܐܘܪܚܐ ܕܛܝܡܬܐܘܣ، ܒܐܡܪܐ ܝܠܗ: ܥܩܪܐ، جذر، root، ܕܟܠܗ ܒܝܫܬܐ ܝܠܗ ܡܚܒܬܐ ܕܙܘܙܐ. ܠܐ ܐܡܝܪܗ ܙܘܙܐ، ܐܠܐ ܡܚܒܬܐ ܕܙܘܙܐ. ܥܩܪܐ ܕܟܠܗ ܒܝܫܬܐ. ܘܐܕܝܘܡ ܓܫܩܚ ܓܘ ܕܘܢܝܐ ܟܠܗ، ܩܡܘ ܝܢܐ ܢܩܠܫ̈ܐ ܗܘܝܐ ܓܘ ܥܝܪܩ، ܓܘ ܣܘܪܝܐ، ܓܘ ܠܒܢܢ، ܓܘ ܐܦܪܝܩܐ، ܠܐܟܐ، ܘܒܕܘܟܢ̈ܐ ܐܚܪ̈ܢܐ، ܩܡܘ ܝܠܗ ܗܘܝܐ؟ ܝܐ ܪܒ ܝܠܗ ܒܘܬ humanitarian ܬܚܡܢܬܐ، ܒܘܬ محبة الإنسانية ܩܐ ܒܪܢܫܐ، ܝܢ ܝܠܗ شركات ܕܦܪܣܝ ܙܘܙ̈ܐ ܡܢ ܒܬܪ ܟܟܬܐ؟ ܙܘܙܐ ܒܗܘܝܐ ܝܠܗ ܣܒܒ ܕܩܛܠܐ ܕܒܢܝ̈ܢܫܐ. ܙܘܙܐ، ܐܢܫ̈ܐ ܡܢ ܫܘܦܐ ܥܠ، ܐܝܓܗ ܕܒܐܡܪܐ ܝܠܗ ܓܢܘܟ ܐܨܝܠܬܐ، ܝܥܢܝ ܪܘܚܘܟ، ܠܐ ܗܘܝ ܠܗ ܛܥܘܢܝܬ̈ܐ ܘܠܐ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. ܪܘܚܐ ܕܝܢ، ܝܢ ܓܢܐ ܕܝܢ، ܝܢ نفس، ܝܢ soul ܕܝܢ، ܐܝܬ ܠܗ ܚܕ، ܐܝܟ ܬܚܡܢܢ ܒܪܘܚܐ ܕܝܝ ܐܝܟܐ ܒܬ ܐܙܠܐ، ܗܘ ܡܢܕܝ ܐܢܢܩܝܐ ܡܘܕܝ ܩܢܢ، ܟܡܐ ܙܘܙ̈ܐ ܗܘܝ. ܘܡܫܝܚܐ ܡܢ ܕܐܗܐ ܐܕܝܘܡ ܒܕܐܗܐ مثل ܩܡ ܥܒܕ ܠܢ ܕܗܘܚ حذرين، ܗܘܚ ܗܫܝܪ. ܟܡܐ ܩܢܐ ܠܗ ܗܘ ܐܢܫܐ، ܐܝܢܐ ܐܬܐ ܠܗ ܡܠܐܟܐ ܗܘ ܝܘܡܐ ܒܩܠܠܗ ܟܠܐ ܠܗ، ܐܡܝܪܗ ܐܕܝܘܡ ܒܬ ܡܝܬܬ، ܪܘܚܘܟ ܒܬ ܦܝܫܐ ܫܩܝܠܬܐ، ܐܢܝ ܕܓܡܥ ܠܘܟ ܩܐ ܡܢܝ ܒܬ ܗܘܝ؟ ܦܘܠܘܣ ܫܠܝܚܐ ܐܝܡܢ ܕܟܬܒܐ ܝܠܗ ܩܐ ܕܝܢ ܐܘܪܚܐ ܕܛܝܡܬܐܘܣ ܒܐܡܪܐ ܝܠܗ، ܥܩܪܐ، جذر، root، ܕܟܠܗ ܒܝܫܬܐ ܝܠܗ ܡܚܒܬܐ ܕܙܘܙܐ. ܠܐ ܐܡܝܪܗ ܙܘܙܐ، ܐܠܐ ܡܚܒܬܐ ܕܙܘܙܐ. ܥܩܪܐ ܕܟܠܗ ܒܝܫܬܐ. ܘܐܕܝܘܡ ܓܫܩܚ ܓܘ ܕܘܢܝܐ ܟܠܗ، ܩܡܘ ܝܢܐ ܐܢܝ ܦܠܫ̈ܐ ܗܘܝܐ ܓܘ عراق، ܓܘ ܣܘܪܝܐ، ܓܘ ܠܒܢܢ، ܓܘ ܐܦܪܝܩܐ، ܠܐܟܐ، ܘܕܘܟܢ̈ܐ ܐܚܪ̈ܢܐ، ܩܡܘ ܝܠܗ ܗܘܝܐ؟ ܝܐ ܪܒ ܝܠܗ ܒܘܬ humanitarian ܬܚܡܢܬܐ، ܒܘܬ محبة الإنسانية ܩܐ ܒܪܢܫܐ، ܝܢ ܝܠܗ شركات ܕܦܪܣܝ ܙܘܙ̈ܐ ܡܢ ܒܬܪ ܟܟܬܐ؟ ܙܘܙܐ ܒܗܘܝܐ ܝܠܗ ܣܒܒ ܕܩܛܠܐ ܕܟܠܗ ܒܝܫܬܐ ܝܠܗ ܡܚܒܬܐ ܕܙܘܙܐ. ܠܐ ܐܡܝܪܗ ܙܘܙܐ، ܐܠܐ ܡܚܒܬܐ ܕܙܘܙܐ. ܥܩܪܐ ܕܟܠܗ ܒܝܫܬܐ. ܘܐܕܝܘܡ ܓܫܩܚ ܓܘ ܕܘܢܝܐ ܟܠܗ، ܩܡܘ ܝܢܐ ܐܢܝ ܦܠܫ̈ܐ ܗܘܝܐ ܓܘ عراق، ܓܘ ܣܘܪܝܐ، ܓܘ ܠܒܢܢ، ܓܘ ܐܦܪܝܩܐ، ܠܐܟܐ، ܘܕܘܟܢ̈ܐ ܐܚܪ̈ܢܐ، ܩܡܘ ܝܠܗ ܗܘܝܐ؟ ܝܐ ܪܒ ܝܠܗ ܒܘܬ humanitarian ܬܚܡܢܬܐ، ܒܘܬ محبة الإنسانية ܩܐ ܒܪܢܫܐ، ܝܢ ܝܠܗ شركات ܕܦܪܣܝ ܙܘܙ̈ܐ ܡܢ ܒܬܪ ܟܟܬܐ؟ ܙܘܙܐ ܒܗܘܝܐ ܝܠܗ ܣܒܒ ܕܩܛܠܐ ܕܒܢܝ̈ܢܫܐ. ܙܘܙܐ، ܐܢܫ̈ܐ ܡܢ ܫܘܦܐ ܥܠܝܐ ܟܐ ܡܢܦܠܝ ܠܗܘܢ، ܟܐ ܡܨܠܝ ܠܗܘܢ. ܙܘܙܐ ܟܐ ܬܠܚ ܒܬ̈ܐ، ܟܐ ܡܢܦܠ ܐܚܘܢܘ̈ܬܐ، ܐܚܘܢܘ̈ܬܐ، ܟܐ ܡܢܦܠ ܬܘܒܬܐ. ܟܡܐ ܡܢܢ، ممكن ܓܘ ܐܬܪ̈ܘܬܐ ܦܪ̈ܝܫܐ، ممكن ܠܐܟܐ ܐܝܬܢ ܐܚܘܢܘ̈ܬܐ ܩܪܝܒܐ ܝܢܐ ܡܢ ܚܕܕܐ ܒܘܬ ܚܕ ܩܨܐ ܕܙܘܙܐ. ܚܕ ܡܢܕܝ ܙܒܘܢ ܝܢܐ، ܐܚܘܢܐ ܩܐ ܐܚܘܢܐ ܠܐ ܝܠܗ ܗܘܐ ܐܝܟ ܡܝܘܬܐ ܕܘܙ. ܥܘܠܕܝܐ ܝܠܗ ܩܐ ܐܚܘܢܐ، ܥܘܠܕܝܐ ܝܠܗ ܩܐ ܚܬܐ، ܥܘܠܕܝܐ ܝܠܗ ܩܐ ܒܒܐ، ܥܘܠܕܝܐ ܝܠܗ ܩܐ ܝܡܐ. ܘܢܦܝܠܐ ܝܢܐ ܥܘܠܕܐ ܠܐܚܘܢܘ̈ܬܐ ܘܟܠܦܬܐ ܒܘܬ ܚܛܪ ܙܘܙܐ. ܐܢܫܐ ܕܬܚܡܢ ܒܘܬ ܙܘܙܐ ܙܐ، ܐܘܦ ܠܡܣܟܢ̈ܐ ܠܐ ܪܚܡ. ܘܝܕܥܝܬܘܢ ܐܗܐ ܡܢܕܝ ܪܒܐ ܟܝܢܝܐ ܝܠܗ. ܐܢܐ ܗܘܝܐ ܝܘܢ ܪܒܐ ܡܢ ܐܬܪ̈ܘܬܐ، ܓܘ ܐܘܣܬܪܠܝܐ ܕܝܢ ܛܠܐ ܐܚ ܐܫܐ، ܓܘ ܐܡܪܝܟܐ. ܐܬܘܣ ܒܥܝܚ ܗܘܐ ܒܢܚ ܗܘܐ ܥܘܡܪ̈ܢܐ، ܝܢ ܙܒܢܚ ܗܘܐ ܥܘܡܪ̈ܢܐ. ܒܬ ܚܙܝܬ ܗܘܐ ܚܕ ܐܢܫܐ ܡܣܟܢ، ܒܘܫ ܝܗܒܠ ܗܘܐ ܡܢ ܚܕ ܐܢܫܐ ܕܐܝܬ ܠܗ ܙܘܙܐ. ܘܐܗܐ ܝܠܗ ܚܕ ܡܢܕܝ ܟܝܢܝܐ، ܘܐܗܐ ܝܠܗ ܚܕ ܡܢܕܝ ܟܝܢܝܐ ܐܘܦ ܠܐܟܐ. ܚܕ ܐܢܫܐ ܕܐܝܬ ܠܗ ܒܘܫ ܠܐ ܝܗܒܠ ܗܘܐ. ܐܝܢܐ ܐܘ ܕܐܝܬ ܠܗ، ܬܚܡܢ ܠܗ ܐܗܐ ܗܡܙܡܬܐ ܕܐܕܝܘܡ ܡܪܢ ܐܡܝܪܗ، ܚܫܘܒ ܐܕܝܘܡ ܒܐܗܐ ܠܝܠܐ ܒܬ ܟܠܐ ܡܠܐܟܐ ܠܫܩܠܬܐ ܘܐܡܪ، ܩܘ ܦܪܩ ܠܗܘܢ ܚܝ̈ܐ. ܡܘ ܒܬ ܗܘܐ ܦܘܢܝܐ ܕܝܢ؟ ܡܘܚܒ̈ܝ، ܐܗܐ ܐܢܫܐ ܐܕܝܘܡ ܕܡܪܢ ܗܘܐ ܠܗ ܡܬܠܐ ܩܐ ܕܝܗ، ممكن ܠܐ ܝܗܘܐ ܚܠܛܐ ܬܚܡܘܢܐ. ممكن ܬܚܡܘܢܐ ܝܗܘܐ ܩܕ ܚܡܐ ܗܘܐ ܟܠܦܬܗ، ܦܠܚܐ ܗܘܐ ܒܣܡܐ ܓܢܗ. ܐܘܦ ܐܢܬ ܘܐܢܐ ܘܟܠ ܚܕ ܡܢܢ، ܡܪܝܐ ܒܛܠܒܐ ܝܠܗ ܕܠܐ ܗܘܚ idols، ܠܐ ܗܘܚ ܒܛܝܠ̈ܐ، ܠܐ ܗܘܚ ܝܬܝܒ̈ܐ، ܠܐ ܗܘܚ ܦܠܚ̈ܐ. ܣܒܒ ܡܪܝܐ ܒܓܢܗ ܐܝܡܢ ܒܪܐ ܠܗ ܩܐ ܐܕܡ، ܐܡܝܪܗ ܒܩܛܠܐ ܕܩܨܘܟ ܒܬ ܐܟܠܬ ܠܚܡܐ. ܐܠܗܐ ܦܩܕܐ ܝܠܗ ܦܪܝܫܐܝܬ ܩܐ ܐܪܙܐ ܦܠܚ. ܘܐܕܝܘܡ ܒܬ ܚܙܝܬ ܒܟܬܐ ܦܠܚܐ ܝܠܗ ܘܐܪܙܐ ܝܬܝܒܐ ܝܠܗ ܓܘ ܒܝܬܐ. ܐܝܟ ܐܪܝܬܐ، ܢܩܒܐ ܕܐܪܝܐ، ܐܪܝܐ ܗܘܐ ܝܬܝܒܐ، ܘܣܦܪ ܢܩܒܐ ܕܝܗ ܐܙܠܐ ܥܒܕܐ ܨܝܕܐ ܡܪܝܢܐ ܩܕ ܐܠܗܐ. ܐܕܝܘܡ ܒܬ ܚܙܚ ܟܘܪܙܐ ܝܬܝܒܐ ܝܢܐ ܓܘ ܕܬܐ ܘܒܟܬܬ̈ܐ ܓܘ ܕܬܐ. ܟܕ ܡܪܝܐ ܠܐ ܝܠܗ ܐܢܝ ܡܪܝܐ ܒܬ ܡܛܐ ܐܣܘܪ ܒܬ ܡܚܠܛ ܠܐܟܐ. ܐܕܝܘܡ ܐܢܐ ܐܢܫܐ ܦܠܚܐ ܝܘܢ. ܒܐܡܪܐ ܝܠܗ ܡܝܢܐ ܡܪܥܬܐ ܪܒܐ ܡܢ ܡܢܕܝܢ̈ܐ. ܐܝܢܐ ܐܢܐ ܐܢܫܐ ܦܠܚܐ ܬܠܬܐ ܚܠܛ̈ܐ. ܓܘ ܬܚܡܢܬܐ ܬܠܬܐ ܚܠܛ̈ܐ ܥܒܝܕܐ ܝܠܗ. ܘܒܬ ܐܬܢ ܘܚܕ ܡܢܝܗܝ ܐܡܪܢ. ܚܠܛܐ ܩܕܡܝܐ ܝܗܘܐ ܡܗܕܪܬܐ ܕܝܗ، ܩܪܩܣܬܐ ܕܝܗ ܝܗܘܐ ܚܠܛܐ. ܩܡܘ؟ ܐܗܐ ܐܢܫܐ ܒܠܝܓܐ ܝܗܘܐ ܐܚܟܝ ܓܘ ܕܐܢܝ ܚܝ̈ܐ. ܬܚܡܢܬܗ ܐܚܟܝ ܝܗܘܐ ܓܘ ܕܐܢܝ ܚܝ̈ܐ. ܘܐܠܗܐ ܗܝܟ ܡܢܕܝ ܓܘ ܬܚܡܢܬܗ ܠܐ ܝܗܘܐ. ܝܗܘܐ millions of dollars، ܡܠܝܘܢ̈ܐ ܕܘܠܪ̈ܐ، ܐܚܟܝ ܬܓܪ. ܡܘܚܙܝ ܠܗ ܫܪܟܐ. ܐܝܡܢ ܡܝܬ ܠܗ، ܐܘܦ ܐܪܥܐ ܠܐ ܩܡ ܩܒܠܐ ܠܗ، ܩܡ ܟܡܟܡܝ ܠܗ ܐܝܟܐ؟ ܒܡܨܪ. ܐܗܐ ܐܢܫܐ ܡܘܬܒ ܠܗ ܪܒܐ خطط، plans ܩܐ ܓܢܗ ܓܘ ܕܐܢܝ ܚܝ̈ܐ. ܐܚܟܝ ܩܐ ܕܐܢܝ ܚܝ̈ܐ ܕܐܬܝ ܗܝܟ ܥܕܢܐ ܠܐ ܝܗܘܐ ܬܚܡܢܬܐ. ܘܐܚܢܢ ܓܘ ܕܐܢܝ ܚܝ̈ܐ ܡܘܚܒ̈ܝ، ܦܝܫܐ ܝܘܚ ܒܪܝܐ ܒܦܓܪܐ ܘܒܪܘܚܐ. ܘܕܐܗܐ ܓܪܓ ܬܚܡܢܬܐ ܠܐ ܗܘܝܐ ܚܠܛܐ ܕܐܗܐ ܐܢܫܐ، ܕܐܚܟܝ ܬܚܡܢܢ ܐܢܐ ܓܘ ܕܐܢܝ ܚܝ̈ܐ. ܘܡܢܕܝ ܕܬܪܝ، ܐܗܐ ܐܢܫܐ ܚܠܛ ܠܗ ܝܗܘܐ ܢܝܫܐ ܕܝܗ ܓܘ ܡܢܕܝ ܕܡܘܬܒ ܠܗ ܓܘ ܬܚܡܢܬܗ ܝܗܘܐ ܚܠܛܐ. ܐܗܐ ܐܢܫܐ ܠܒܗ ܡܠܝܐ ܝܗܘܐ ܡܢ ܫܘܗܪܐ، ܘܝܗܘܐ ܚܬܪܓܡ ܒܓܢܗ، ܝܥܢܝ ܒܝܗܒܐ ܝܗܘܐ guarantee ܩܐ ܓܢܗ، ܩܕ ܐܢܐ ܒܬ ܚܝܢ ܡܐ ܫܢ̈ܐ ܐܚܪ̈ܢܐ. ܘܒܚܫܒܐ ܝܗܘܐ ܒܓܢܗ ܩܕ ܗܘ ܝܠܗ ܡܠܟ ܪܘܚܐ ܕܝܗ. ܐܝܡܢ ܒܥܐ ܡܐܬ ܡܐܬ، ܐܝܡܢ ܒܥܐ ܚܝܐ ܚܝܐ. ܘܐܗܐ ܝܠܗ ܫܘܗܪܐ ܕܡܝܪܐ ܝܠܗ ܓܘ ܟܠ ܚܕ ܡܢܢ، ܐܝܟ ܒܢܝ̈ܢܫܐ ܐܕܝܘܡ، ܟܠ ܚܕ ܡܢܢ ܕܝܠܗ ܝܬܝܒܐ ܠܐܟܐ ܚܫܒܚ ܒܓܢܢ، ܐܚܢܢ ܟܡܐ ܫܢ̈ܐ ܐܚܪ̈ܢܐ ܚܝܚ. ܡܢܝ ܡܢܢ، ܐܢܐ ܘܩܕܡܝܐ ܓܘܘܟܘܢ، ܡܢܝ ܡܢܢ ܟܐ ܬܚܡܢ ܒܬ ܡܐܬ ܐܕܝܘܡ؟ ܙܐ ܟܕ ܗܡܙܡܢ ܒܣ ܡܘܬܐ ܟܠܘܟܘܢ ܪܫܘܟܘܢ ܡܟܦܝܬܘܢ ܫܬܘܢ ܒܙܕܥܐ. ܒܙܕܥܐ ܡܘܬܐ ܠܐ ܝܠܗ. ܡܢܝ ܙܕܥ ܡܘܬܐ ܕܝܠܗ ܪܚܩܐ ܡܢ ܐܠܗܐ ܐܚܟܝ؟ ܐܝܢܐ ܗܘ ܕܝܠܗ ܩܘܪܒܐ ܕܐܠܗܐ ܒܣܡܐ ܠܗ ܗܕܝܐ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܗܕܝܐ ܒܣܡܐ ܠܗ ܐܢܐ ܡܝܬܢ ܡܢ ܡܫܝܚܐ. ܐܗܐ ܐܢܫܐ ܝܠܗ ܗܘ ܪܘܚܢܝܐ. ܟܡܐ ܡܢܢ ܓܘ ܕܐܗܐ ܕܘܢܝܐ ܚܫܒܚ ܒܬ ܚܝܚ ܬܡܢܝܐ ܫܢ̈ܐ؟ ܗܝܟ ܥܕܢܐ ܠܐ ܬܚܡܢܚ ܐܝܡܢ ܒܬ ܡܝܬܚ. ܟܐ ܬܚܡܢܚ ܗܠ ܘܡܢܕܝ ܐܚܪܝܐ ܘܚܠܛܐ ܕܬܚܡܢ ܠܗ ܐܗܐ ܐܢܫܐ ܝܗܘܐ، ܓܫܩܬܗ ܠܪܚܩܐ ܝܗܘܐ ܪܒܐ ܚܠܛܐ. ܓܫܩܬܗ ܠܪܚܩܐ ܝܗܘܐ ܪܒܐ ܚܠܛܐ. ܩܐ ܒܘܬ ܕܐܗܐ ܓܘ ܕܐܢܝ ܚܝ̈ܐ ܡܘܚܒ̈ܝ، ܐܢܐ ܠܐ ܐܡܪܐ ܠܐ ܡܚܒܬ ܠܙܘܙ̈ܐ. ܣܒܒ ܟܠ ܝܠܗ ܚܕ وسيلة ܕܒܝܗ ܡܨܚ ܚܝܚ. ܝܥܢܝ ܚܕ ܐܢܫܐ ܒܬ ܐܡܪ ܡܘܕܝ؟ ܠܐ ܓܡܥܢ؟ ܗܝܟ ܥܕܢܐ ܡܫܝܚܐ ܐܡܪܐ ܠܐ ܝܠܗ ܐܡܪܐ ܠܐ ܓܡܥܬ. ܓܡܥܝ، ܒܢܝ ܒܬܘܟ، ܓܪܘܣ ܒܢܘܢ̈ܘܟ ܓܘ ܗܝܡܢܘܬܐ. ܐܝܢܐ ܠܐ ܗܘܬ ܪܓܐ ܕܙܘܙ̈ܐ. ܡܫܝܚܐ ܐܡܝܪܗ، ܐܢܫܐ ܩܐ ܬܪܝ ܡܪ̈ܘܬܐ ܠܐ ܡܨܐ ܦܠܚ. ܠܐ ܡܨܚ ܦܠܚܚ ܩܐ ܐܠܗܐ ܘܩܐ ܙܘܙ̈ܐ. ܬܪܝ ܡܢܕܝܢ̈ܐ ܪܒܐ ܦܪ̈ܝܫܐ ܡܢ ܒܥܕ. ܣܒܒ ܐܠܗܐ ܒܥܝܐ ܝܠܗ ܡܢܕܝܢ̈ܐ ܪܘܚܢܝ̈ܐ ܚܝܚ، ܘܕܘܢܝܐ ܒܥܝܐ ܝܠܗ ܒܕܠܚ ܒܕܘܣܢ̈ܐ ܕܝܗ، ܕܐܟܝ ܓܪܘܣܚ ܘܓܪܘܣܚ ܘܓܪܘܣܚ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܩܐ ܒܘܬ ܕܐܗܐ، ܩܕ ܚܬܡܢ ܗܡܙܡܬܝ ܬܢܢ، ܛܘܒܐ ܠܕܗܘ ܒܪܢܫܐ، ܛܘܒܐ ܩܐ ܕܗܘ ܒܪܢܫܐ ܕܓܘ ܕܐܢܝ ܚܝ̈ܐ ܬܚܡܢ ܕܐܟܝ ܥܒܕܢ ܓܢܝ ܥܬܝܪܐ، زنگین، ܒܗܡܙܡܢ ܕܡܪܝܐ. ܛܘܒܐ ܠܕܗܘ ܒܪܢܫܐ ܕܬܚܡܢ ܕܐܟܝ ܡܨܢ ܐܢܐ ܟܫܚܢ ܓܘ ܚܝܝ ܒܨܘܡܐ ܘܒܨܠܘܬܐ ܘܒܩܪܝܬܐ ܕܗܡܙܡܢ ܕܡܪܝܐ، ܩܕ ܡܛܢ ܐܢܝ ܚܝ̈ܐ ܐܒܕܝܢܝ̈ܐ. ܡܠܟ̈ܐ ܘܒܢܘܢ̈ܐ ܕܡܠܟ̈ܐ ܫܒܝܩ ܠܗܘܢ ܡܠܟܘܬܐ ܣܓܕ ܠܗܘܢ ܠܝܫܘܥ ܡܫܝܚܐ، ܚܕܐ ܠܗ ܒܝܘܡܐ ܩܕ ܡܛܝ ܗܘܘ ܠܚܝ̈ܐ ܐܒܕܝܢܝ̈ܐ. ܡܢܝ ܝܬܘܢ ܒܘܫ ܥܬܝܪ̈ܐ ܘܕܘܠܬ ܠܗܘܢ ܡܢ ܐܠܗܐ؟ ܫܘܒܚܐ ܠܫܡܗ ܩܕܝܫܐ. ܐܚܢܢ ܒܡܣܟܢܘܬܐ، ܒܥܬܝܪܘܬܐ ܕܝܗ، ܡܪܢ ܝܫܘܥ ܡܫܝܚܐ. ܐܕܝܘܡ ܡܢ ܩܕܡ ܦܪܡܣ ܛܘܟܣܝܐ، ܒܥܝܢ ܡܘܕܥܢ ܙܐ ܩܕ ܐܢܐ ܟܬܝܒܐ ܝܘܢ ܟܬܒܐ ܩܐ ܩܫ̈ܐ ܕܝܢܐ ܓܘ ܣܘܝܕܢ، ܡܪܥܝܬܐ ܕܩܡܡܐ ܘܒܝܬܝ ܕܝܢܐ ܠܐܟܐ، ܩܕ ܟܠ ܡܢܕܝ ܕܐܕܝܘܡ ܓܡܥܚ ܠܗ ܙܘܙܐ، ܟܠ ܡܢܕܝ ܓܡܥܚ ܠܗ ܐܕܝܘܡ، ܒܬ ܦܐܫ ܫܘܕܪܐ ܩܐ ܐܚܘܢܘ̈ܬܘܟܘܢ ܘܚܬܘ̈ܬܘܟܘܢ ܡܣܟܢ̈ܐ ܕܝܢܐ ܓܘ ܐܘܪܕܢ. ܐܢܐ ܝܘܢ ܡܫܬܐܠܢܐ ܕܝܗ ܚܕ ܐܦܣܩܘܦܐ ܩܐ ܐܘܪܕܢ. ܐܚܘܬ ܐܢܫܐ ܗܝܟ ܠܐ ܝܠܗ ܒܣܡܬܐ ܓܘ ܐܘܪܕܢ. ܐܝܬ ܐܢܫ̈ܐ ܪܒܐ ܣܢܝܩܘܬܐ ܝܢܐ ܪܒܐ ܡܢܝܗܝ، استغلال ܥܒܕܐ ܝܢܐ ܐܘܪܕܢܝ̈ܐ. ܐܚܘܬ ܐܝܬܢ ܙܘܙܢܐܝܬ ܙܐ ܠܐ ܝܠܗ ܨܦܝܝ ܬܡܐ، ܐܝܬܢ ܩܫ̈ܐ ܡܘܬܒܐ ܝܢܐ ܬܡܐ، ܐܝܢܐ ܐܝܬܢ ܪܒܐ ܣܢܝܩܘܬܐ. ܐܝܟ ܟܠܢ ܗܘܝܪܢ ܩܐ ܐܢܫ̈ܢ ܥܕܢܐ ܕܝܗܘܐ ܓܘ ܥܝܪܩ، ܘܐܝܟ ܟܠܢ ܗܘܝܪܢ ܩܐ ܐܢܫ̈ܢ ܕܝܗܘܐ ܦܝܫܐ ܕܒܝܩܐ ܚܛܝܦܐ ܓܘ ܣܘܪܝܐ، ܫܟܝܪܐ ܡܪܝܐ ܦܪܩ ܠܗܘܢ، ܐܕܝܘܡ ܐܢܫ̈ܢ ܙܐ ܕܝܢܐ ܓܘ ܐܘܪܕܢ ܐܘܦ ܐܢܝ ܣܢܝܩܐ ܝܢܐ ܠܚܝܪܬܐ ܕܝܝ ܘܠܚܝܪܬܐ ܕܝܘܟܘܢ. ܩܐ ܒܘܬ ܕܐܗܐ، ܐܕܝܘܡ ܒܥܝܢ ܟܠ ܚܕ ܡܢܢ ܕܝܠܗ ܝܬܝܒܐ ܠܐܟܐ، ܡܢ ܓܒܐ ܕܐܡܪ ܐܢܐ 5 ܝܘܪܘ، 1 ܝܘܪܘ ܒܬ ܕܪܢ، ܐܕܝܘܡ ܫܒܘܩ ܗܘܝܬܘܢ 5 ܘܙܘܕܐ. ܣܒܒ ܠܐ ܝܢܐ ܩܐ ܕܝܢ، ܒܬ ܫܕܪܚ ܠܗܘܢ ܩܐ ܐܢܫ̈ܐ ܣܢܝܩܐ، ܐܚܘܢܘ̈ܬܘܟܘܢ، ܚܬܘ̈ܬܘܟܘܢ ܕܝܢܐ ܬܡܐ. ܗܝܟ ܠܐ ܙܕܥܬ ܡܘܚܒ̈ܝ، ܐܝܕܘܟ ܠܐ ܡܚܬ ܠܗ ܓܘ ܓܝܒܘܟ ܘܚܠܨܬ ܠܗ. ܗܝܟ ܥܕܢܐ ܠܐ ܙܕܥܬ ܐܝܡܢ ܕܝܗܒܬ ܩܐ ܒܝܬܐ ܕܐܠܗܐ. ܣܒܒ ܐܠܗܐ ܚܕ ܐܡܐ ܒܬ ܝܗܒܠ ܠܘܟ. ܐܠܗܐ ܚܕ ܐܡܐ ܒܬ ܝܗܒܠ ܠܘܟ. ܓܫܩ ܘܚܙܝ ܟܡܐ ܐܠܗܐ ܝܗܒܠ ܩܐ ܕܝܢ ܒܘܪ̈ܟܬܐ، ܒܢܘܢܘܟܘܢ ܘܒܢܬܘܟܘܢ ܚܕܪܘܟܘܢ. ܗܝ ܕܪܓܐ ܒܘܫ ܓܘܪܬܐ ܝܠܗ. ܩܐ ܒܘܬ ܕܐܗܐ، ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܟܠ ܗܝܪܬܐ ܕܡܘܕܝܬܘܢ ܠܗ، ܐܝܟ ܕܐܡܪܝ، ܩܕ ܦܝܫܐ ܡܘܕܝܬܐ ܩܐ ܐܢܫ̈ܢ ܩܕ ܕܝܢܐ ܚܝܐ ܓܘ ܐܬܪܐ ܕܝܘܪܕܢ. ܐܠܗܐ ܪܚܡ ܥܠܝܗܝ، ܘܪܚܡ ܥܠ ܐܢܫ̈ܐ ܕܝܢܐ ܓܘ ܥܝܪܩ ܘܣܘܪܝܐ ܘܠܒܢܢ، ܟܠܗ ܡܕܢܚܐ.